ହାଏ ଫ୍ରେଣ୍ଡସ୍, ସମସ୍ତଙ୍କେ ମୋର୍ ନମସ୍କାର। ଆଜ୍ ମୋର୍ ଅଙ୍ଗନବାଡ଼ି ସେଣ୍ଟର୍ନେ ୟୋଗା ଥିଲା, ତ ମୁଇଁ ସକାଲୁ ଜଲ୍ଦି କାମ୍ ସାରିକରି ଇଟା ମୁଇଁ ବାହାରି ଯାଉଛେଁ ସ୍କୁଲ୍କେ। ସ୍କୁଲ୍ ଗଲା ବେଲେ ଦେଖ, ଏନେ ବାଟେ କେତେ କାଦ ଇଟା ଥିଲା ସାଇଡ଼ିଂର। ତାର୍ ପରେ ମୁଇଁ ପହଞ୍ଚି ଗଲି ସ୍କୁଲ୍। ସ୍କୁଲ୍ନେ ଛୁଆମାନେ ନି ଆଇଥିଲେ ନ, 9 ବଜେ ଇଟା ଗୁଟେ ଗୁଟେ, ଗୁଟେ ଗୁଟେ ଆଉଥିଲେ। ତାର୍ନୁ ଦେଖ, ଇଟା ମୋର୍ ସେଣ୍ଟର୍ର ଛୁଆମାନେ ପହଞ୍ଚିଗଲେନ ଅଙ୍ଗନବାଡ଼ିର। ଆଉ ମୋର୍ ହେଲ୍ପର୍ ଆଉ ଆଶା ବାହାରେ ଅଛନ୍, ଝାଡ଼ୁ ପତର୍ କରିକିରି ମୋର୍ ହେଲ୍ପର୍ ବାହାରେ ମତେ ବାଟ୍ ଦେଖୁଛନ୍। ତ ଇଟା ୟୋଗା ଥିଲା, ଆପଣମାନକେ କହେଲି, ତ ୟୋଗା ନାଇନେ ଆମେ ବସିଗଲୁ। ତ ଆଜ୍ ୟୋଗା ହିମଗିର୍ନୁ ଆଇଥିଲେ ମ୍ୟାଡ଼ମ୍, ଆଉ ଆମେ ୟୋଗା ଷ୍ଟାର୍ଟ କରୁଛୁଁ। ଇଟା ୟୋଗା କରବାର୍ ଆମକେ ଜରୁରୀ ଏ। ଆମେ ତ କେବେ ଟାଇମ୍ ନି ପାଏବାର୍, ତ କେତେବେଲେ କେନ୍ତା ଟାଇମ୍ ମିଲଲେ ଆମକେ ୟୋଗା କରବାର୍ କଥା, ଆମର୍ ଦେହର୍ ଲାଗି ଭଲ୍ ଏ। ଆଉ ହେନ୍ତା ହିଁ ତ ଆମେ ଗାଁର୍ ମାନେ କେଭେ ଟାଇମ୍ ନି ମିଲବାର୍, କାମ୍ ବୁତା ଥି ଆମର୍ ଦିନ୍ ପାହି ଯାଉଛେ। ତ ୟୋଗା କରବାର୍ ଜରୁରୀ ଏ। ଆଉ ଆମେ ଇଟା ୟୋଗା କରୁଛୁଁ। ଆଉ ୟୋଗା କରିକିରି ଆମକୁ ଭଲ୍ ଲାଗଲା। ତ ସବୁ ମାସେ ଇଟା ୟୋଗା ହେବା, ଇ ମାସ୍ନୁ ଷ୍ଟାର୍ଟ ଏ। ଆଉ ଆର ମାସ୍ନୁ ଫେର୍ ଆର ମାସେ ଆଏବେ ମ୍ୟାଡ଼ମ୍। ତାର୍ ପରେ ୟୋଗା ସରିକରି ଇଟା ଆମକେ ICDS ନୁ ଇଟା ଗଛ୍ ଦେଇଥିଲେ, ତ ଗଛ୍ ଜଗାବାର୍ ଲାଗି ଇଟା ଡୁଡ଼ା କୁଡ଼ି।